မႂ်ႇသုင်တင်းသဵင်ႈၶႃႈ။ ၶႃႈတေလၢတ်ႈလွင်ႈၵၢၼ်ဝၢၼ်ႈၵၢၼ်မိူင်းဢိတ်းၼိုင်ႈၶႃႈ။ ႁဝ်းၶႃႈမႃးလဵပ်ႈႁဵၼ်းတူၺ်း မႁႃႇဗျူႁႃႇ ၶွင်သိုၵ်းမၢၼ်ႈၶဝ်ဢိတ်းၼိုင်ႈၶႃႈ။ သင်ႁဝ်းၶႃႈမႃးၽိုၼ်ႉတူၺ်းၶိုၼ်း ၼႂ်းပိုၼ်းလုၵ်ႉၽိုၼ်ႉတေႃႇသူႈ တိုၵ်းတေႃး ဢဝ်ၶိုၼ်းသုၼ်ႇလႆႈသုၼ်ႇပဵၼ်ၽႂ်မၼ်းၼႆ ၼႂ်းၸၢဝ်းၶိူဝ်းမိူင်းသၼ်လွႆ ၶၢင် ၶျၢင်း ယၢင်း တႆး ၸိူဝ်းယိပ်းၵွင်ႈၵၢင်ႇယူႇတင်းမူတ်းၼႆႉ ၽႂ်ၽႂ်ၵေႃႈ ဢမ်ႇႁိုင်လိူဝ်ၽႂ်ၵႃႈႁိုဝ်ၶႃႈ။ ၼႂ်းၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၸိူဝ်းၼႆႉ ပဵၼ်ၸုမ်းလုၵ်ႉၽိုၼ်ႉမၢၼ်ႈ ယိုဝ်းမၢၼ်ႈလွၼ်ႉလွၼ်ႉ။ ဢမ်ႇမီးၵူၼ်းၶိူဝ်းလႂ် ဢၼ်ဢမ်ႇယၢမ်ႈယိုဝ်းမၢၼ်ႈလႄႈ ဢၼ်မၢၼ်ႈဢမ်ႇယၢမ်ႈယိုဝ်းၶဝ်။ ၽႂ်ၽႂ်ၵေႃႈယိုဝ်းမၢၼ်ႈၵူၺ်းၵူၺ်း။လွင်ႈၼႆႉတႄႉ ဢမ်ႇတၢပ်ႈသပ်းလႅင်းၼႄၵၼ် ယွႆႈယွႆႈယၢမ်းယၢမ်းၵေႃႈ ယုမ်ႇယမ်ဝႃႈ တိုၼ်းတေႁူႉပွင်ႇၵၼ်ၵူႈၵေႃႉယူႇ။ မၢၼ်ႈၼၼ်ႉ ႁူမ်ႈဝႃႈမၼ်းမီးၸုမ်းလဵဝ်ၵူၺ်းသေတႃႉ ဢမ်ႇမီးၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၸုမ်းလႂ် ယိုဝ်းမၢၼ်ႈႁႂ်ႈမူၺ်ႉလႆႈသေပွၵ်ႈ။ ပေႃးၶိုၼ်းမႃးတူၺ်း ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ဢၼ်တေႃႇသူႈမၢၼ်ႈယူႇၼႆႉ မၼ်းၼမ်ဝႃႈၼမ် ၼပ်ႉပေႃးဢမ်ႇၶႂ်ႈသဵင်ႈလႆႈၶႃႈဢေႃႈ။ၵူၺ်းၵႃႈ ဢမ်ႇမီးၸုမ်းလႂ် လိုပ်ႈတိုၵ်းႁႂ်ႈသိုၵ်းမၢၼ်ႈ ပေႃးလႆႈထွႆဢွၵ်ႇမိူဝ်းၶိုၼ်း ၼႂ်းမိူင်းၶဝ်လႆႈသေပွၵ်ႈ။ ပေႃးတိုၵ်းတေႃႇတိုၵ်းတႄႉ ၵမ်ႈၼမ်ၼမ် တေပဵၼ်ၽၢႆႇမၢၼ်ႈသုမ်းလၢႆလၢႆ ဝႃႈၼႆသေတႃႉ ၽႂ်ဢမ်ႇလိုပ်ႈမၢၼ်ႈဢွၵ်ႇမိူင်းလႆႈသေပွၵ်ႈၼႆ ၵွပ်ႈသင် ပေႃးၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း မႃးႁူမ်ႈၵၼ်သေ ယိုဝ်းပႅတ်ႈမၢၼ်ႈ ၼႂ်းပီလဵဝ် လိူၼ်လဵဝ် ဝၼ်းလဵဝ်ၶၢဝ်းယၢမ်းလဵဝ်ၵၼ်ၼႆ မၢၼ်ႈၼႆႉ မၼ်းတိုၼ်းသုမ်းဢမ်ႇႁၢင်ႉၼႆၼၼ်ႉ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၸိူဝ်းၼႆႉ ႁူႉႁၼ်ပွင်ႇၸႂ်ၵၼ်လီလီ။ သိုၵ်းမၢၼ်ႈၵေႃႈ တေႃႇၼင်ႇၼၼ် သင်ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ႁူမ်ႈၵၼ်သေ ၶဝ်ႈယိုဝ်းၶဝ် ၼႂ်းပီလဵဝ် လိူၼ်လဵဝ် ဝၼ်းလဵဝ် ၶၢဝ်းယၢမ်းလဵဝ်ၵၼ်ၼႆ ၽၢႆႇမၢၼ်ႈၶဝ် တိုၼ်းသုမ်းဢမ်ႇႁၢင်ႉၼႆၼၼ်ႉ ၶဝ်ႁူႉတူဝ်ၶဝ်လီလီ။ယွၼ်ႉၵွပ်ႈမၢၼ်ႈၶဝ်ႁူႉတူဝ်ဝႆႉၼင်ႇၼႆလႄႈ ၼင်ႇႁိုဝ်ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ပေႃးတေဢမ်ႇႁူမ်ႈၵၼ်လႆႈသေပွၵ်ႈၼၼ်ႉ မၼ်းၸင်ႇလႆႈၸႂ်ႉတိုဝ်း လၢႆးၼမ်ႉၽိုင်ႈတႃးၶုမ်ႇလႅဝ်း ဢဝ်လၢႆးဝၢၼ်ၵိၼ်တၢႆ ဢွႆႇၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းဝႆႉၵမ်ႈၽွင်ႈၼၼ်ႉၶႃႈဢေႃႈ။ ၼႂ်းၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၼႆႉ ၸုမ်းလႂ်ၵႅၼ်ႇၶႅင်ၵေႃႈ မၼ်းၶတ်းၸႂ် ၶဝ်ႈသေႃႇသူၼ်း ယႃႉလႅဝ် ႁႂ်ႈပဵၼ်မႃးသွင်သၢမ်ၸုမ်းၵေႃႈ မၼ်းမေႃႁဵတ်း။ၸုမ်းၼိုင်ႈပၼ်ၼႃႈလိၼ် ပၼ်ႁဵတ်းၵၢၼ်ပၢႆးမၢၵ်ႈမီး, ၸုမ်းၼိုင်ႈသမ်ႉ ဢဝ်ႁိူဝ်းမိၼ်ၶဝ်ႈတိုၵ်း ၸိူဝ်းၼႆႉၵေႃႈ မၼ်းႁဵတ်းမႃးပၢၼ်သိုပ်ႇပၢၼ် ႁိုင်ၼႃႇယဝ်ႉၶႃႈ။ လွင်ႈႁဵတ်းသၢင်ႈၼင်ႇၼႆၼႆႉ မၼ်းမီးတီႈပွင်ႇဝႃႈ ယိင်ႈၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၼမ်ၵႃႈႁိုဝ် ယိင်ႈႁဵတ်းႁႂ်ႈသိုၵ်းမၢၼ်ႈၶဝ် လႆႈၽွၼ်းလီၼမ်ၵႃႈၼၼ်ႉ ယိင်ႈႁဵတ်းႁႂ်ႈသိုၵ်းမၢၼ်ႈၶဝ် လႆႈယူႇသႃႇၵိၼ်လူမ် ၼွၼ်းလပ်းၽၼ်လီမွၵ်ႈၵႃႈၼၼ်ႉၶႃႈဢေႃႈ။ပေႃးၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၶဝ် ၽၢတ်ႇၽႄၵၼ်ယဝ်ႉၼႆ သိုၵ်းမၢၼ်ႈၶဝ် သၢင်ႈဢဝ်ပၢႆးသိုၵ်းပၢႆးတိုၵ်းသေ ၶဝ်ႈႁႃလိုပ်ႈတိုၵ်းဢဝ် ၵမ်းၸုမ်းၸုမ်းၵူၺ်းဢမ်ႇၵႃး မၼ်းမီးတိုဝ်ႉတၢင်းတႃႇသၢင်ႈပၼ်ႁႃ ၼႂ်းၵႄႈၵၢင်ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ႁႂ်ႈၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၼင်ႇၵၼ် ပိုတ်းယိုဝ်းၵၼ်ၶိုၼ်း။ဢၼ်လီဢၢမ်းၼႃႇသေပိူၼ်ႈတႄႉ မၢၼ်ႈၼႆႉ ဢဝ်လၢႆးသေႃႇယုင်ႈယႃႉၵဝ်း ၼႂ်းၵႄႈၵၢင်ၵူၼ်းၶိူဝ်းလဵဝ်ၵၼ် ပိုတ်းယိုဝ်းၵၼ်ၶိုၼ်းၼၼ်ႉၶႃႈဢေႃႈ။ မၢၼ်ႈၼႆႉ တူၺ်းဢဝ်ဢဵၼ်ႁႅင်းၵူၼ်းလႄႈ ဢဵၼ်ႁႅင်းမၢၵ်ႇမိုဝ်းသိုၼ်းယၢမ်းမၼ်းသေ သင်မၼ်းၶႂ်ႈၶဝ်ႈပိုတ်းယိုဝ်း ၽဵဝ်ႈမွေးပႅတ်ႈၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၵမ်းၸုမ်းၸုမ်းၵေႃႈ မၼ်းပဵၼ်လႆႈယူႇ။ၵူၺ်းၵႃႈ ၵွပ်ႈမၼ်းၸၢင်ႈႁဵတ်းႁႂ်ႈ ၵူၼ်းသိုၵ်းမၢၼ်ႈ လႆႈဢွၵ်ႇလိူတ်ႈဢွၵ်ႇယၢင်ႈလႄႈ လၢႆးၼႆႉ မၼ်းတေဢမ်ႇႁဵတ်းၶႃႈ။ ထႅင်ႈပိူင်ၼိုင်ႈၵေႃႈ လွင်ႈဢၼ်မီးၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း လၢႆမူႇလၢႆၸုမ်း ၽၢတ်ႇၽႄၵၼ်ယူႇဝႆႉ ၼႂ်းပိုၼ်ႉတီႈၽႂ်မၼ်း လူၺ်ႈဢမ်ႇမီးလွင်ႈၽွမ်ႉႁူမ်ႈၵၼ်ၼႆႉ မၼ်းႁဵတ်းႁႂ်ႈသိုၵ်းမၢၼ်ႈၶဝ် လႆႈၸၢမ်ႇၼမ်ႉတွၼ်းၽွၼ်းလီမၼ်း ၼမ်တႄႉတႄႉၶႃႈဢေႃႈ။ၶိုင်မၢႆထိုင်ဝႃႈ ယိင်ႈမီးၸုမ်းယိပ်းၵွင်ႈၵၢင်ႇၼမ်ၵႃႈႁိုဝ် ယိင်ႈႁဵတ်းႁႂ်ႈသိုၵ်းမၢၼ်ႈၶဝ် လႆႈၼမ်ႉတွၼ်းၽွၼ်းလီၸွမ်း ၼမ်မွၵ်ႈၵႃႈၼၼ်ႉၶႃႈဢေႃႈ။ တီႈဢၼ်သိုၵ်းမၢၼ်ႈၶဝ် တေဢဝ်ၼမ်ႉတွၼ်းၼမ်ႉယၢတ်ႇ တီႈၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၸိူဝ်းၼၼ်ႉ ပဵၼ်ဢၼ်လႂ်လၢႆလၢႆၼႆ ၼိုင်ႈၼႆႉ မၼ်းတေဢဝ်ၶေႃႈဢၢင်ႈဝႃႈ ၵွပ်ႈတိုၵ်ႉမီးၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း လုၵ်ႉၽိုၼ်ႉမၢၼ်ႈႁဝ်းယူႇလႄႈ ၼႂ်းၵၢၼ်မိူင်းၵၢၼ်ဢုပ်ႉပိူင်ႇၼၼ်ႉ ဢမ်ႇပႃးသိုၵ်းႁဝ်းဢမ်ႇလႆႈ။ ၵွပ်ႈတိုၵ်ႉမီးၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း လုၵ်ႉၽိုၼ်ႉႁဝ်းဝႆႉလႄႈ ႁဝ်းဢမ်ႇၸၢင်ႈထွႆဢွၵ်ႇပၼ်ၼႂ်းၵၢၼ်မိူင်း။သွင် ၵွပ်ႈမၼ်းပဵၼ်ၽူႈဢွၼ်ႁူဝ်ၼႂ်းၵၢၼ်မိူင်းဝႆႉလႄႈ သိုၵ်းမၢၼ်ႈၶဝ် ມີສ່ວນເອົາເງິນກອງກາງຊຶ້ງເມືອງເສ ກວ່າຫາຊື້ໝາກມື້ຊືນຍາມ ອັນຄຶດກາບຄຶດປານມາໃຊ້ໄລ່ຕາເສ. ສາມ, ມັນມີຕີເນນາເຕີ ເອົາຂໍ້ອ້າງວ່າເປັນປາງຕຶກກັນທັງຊາວເຄີໃນເສ ເອົາລາຍຮົກຮ້າຍກັ້ນຈັນ ລູລາຍນາງຍິງຊາວເຄີ ຫໍ່ລຶບກວນວານກວນເມືອງຊາວເຄີ ໃຫ້ປາຍອອກວານອອກເມືອງເຍົາ ຂຶ້ນກວ່າຕໍ່ເອົາກວນເຄີເຂົາເຂົ້າມາປຸດແຕນເອົາທີ່ຢູ່ໃນພື້ນທີ່ຊາວເຄີ. ສີ່ໃນ ມືພອງຊຸມຢິບກອງກາງຊາວເຄີ ຊຸມໜຶ່ງແລະຊຸມໜຶ່ງ ເຄ່ເຂງກັນ ເກັບເຂົ້າ ເກັບເງິນ ເກັບຊຶກເສ ຕຶກຢື້ກັນຢູ່ນັ້ນ ມັນລຸໄລ່ແນດເອົາກວນເຄີມານເຂົາ ເຂົ້າມາຢູ່ໃນເມືອງຊາວເຄີ ໃຫ້ສອດກວ່າກູ່ທີ່ກູ່ງ່ອນ. ຍ້ອນມັນມີພອນດີຕາຊຶກມານເຂົາໜັງໃນແລະ ຕາໃຫ້ຊຶກມານທີ່ມາຢື້ຜິວມ້ວຍແປດຊຸມຢິບກອງກາງຊາວເຄີ ຊຸມໃດຊຸມໜຶ່ງ ໃຫ້ມ້ວຍອັນວ່ານັ້ນແດ່ ມານຕື່ນທີ່ອຳເຮັດລາໆ. ກອບໃນແລະ ອັນຊຸມຢິບກອງກາງຊາວເຄີ ເອົາເປ້ມານໄລ່ໃນ ມີການຊຶກແລະການຕຶກກ້ວຍ ຫຼືເສການຊຶກ ຫຼືເສການຕຶກ ອັນວ່າທີ່ເອົາປລີແຍ່ເສ ທີ່ເອົາການເມືອງແລະ ເອົາລອກລາຍລິ້ງການເມືອງເສ ຕຶກໃຫ້ເປ້ຊຶກມານອັນວ່ານັ້ນແດ່ ມັນຕື່ນອຳເປັນໄລ່ລາໆຂະ. ປາຕີການເມືອງຊາວເຄີກໍຕໍ່ໜັງນັ້ນ ອຳມີປາຕີການເມືອງຊາວເຄີຊຸມໃດ ວຽນຫັນຄຶດຕັນອັນດາງ ປລີແຍ່ລອກລິ້ງການເມືອງຂອງຊຶກມານໄລ່ລາໆຂະ. ຍ້ອນອຳມ່ວນຄຶດຕັນໄລ່ລາຍລອກລິ້ງ ຫຼິ້ນການເມືອງຊຶກມານເຂົາແລະ ສັງວ່າປາຕີການເມືອງໃນເມືອງຊາວເຄີ ຊ້ຳບໍ່ເກິ່ງຊາຍຖົງຖຽວໝາກມືກັນລົງກວ່ານັ້ນຂະເຍົາ. ມານປຶດໜ້າຊຶກໜຶ່ງປາງໃນ ມານເຂົາຕື່ນໄລ່ນ້ຳຕອນນ້ຳຫຍາດ ຍ້ອນປາງຕຶກນັ້ນຕາເສຂະ. ທີ່ອຳສັງ ມັນກໍມັນເຮັດໃຫ້ກວນວານກວນເມືອງໄລ່ປາຍ ໄລ່ຕາຍ ໄລ່ຫາຍ ໄລ່ຜານຍ້ອນມັນນັ້ນຂະນະ. ມານຕຶກຊຶກໃນ ມັນອຳຕ້ອນເຂົ້າຕຶກເມື່ອກວນວານກວນເມືອງຢູ່ສາກິນລົມນັ້ນເສປອກຂະ. ມັນທີ່ເລິກໆເຂົ້າຕຶກເມື່ອພອງກວນວານກວນເມືອງ ຕຶກຫຼູເອົາເຂົ້ານ້ຳ ຊົກການຊົກງານຕາເສນັ້ນຂະເຍົາ. ລາຍເຮັດສ້າງໜັງໃນໃນ ມັນເປັນແຜນການພັນໜຶ່ງກຳໃຫ້ຂາດສອງປຸດໃນນັ້ນຂະອໍ. ຂາດສອງປຸດຈຶ່ງຫືໃນ ໜຶ່ງ ກວນຊຶກໄພຊາວເຄີກໍຕຸກຂະ ຢາບຂຶດຄັນໃຈ ລອງກິນລອງຢ້ຳ ລອງກວ່າລອງໄປ. ສອງ ກວນວານກວນເມືອງກໍຫ້າມການຫ້າມງານເສ ກຸມເມືອງໄລ່ອ່ອນກັນປາຍຊຶກ ປາຍປ່ອຍຕຶກກ້ວຍແລ ເອົາກວນວານກວນເມືອງ ເຢັນເປັນກວນຜານກວ່າກຳອິດໆ. ແທງລອງໜຶ່ງຊ້ຳ ລອງຕັ້ງອັນມານເຂົາ ຊິປ່ອຍໄວ້ໃຫ້ຊຸມຢິບກອງກາງຊາວເຄີ ມີສອດໂຕປັດປື້ນເມືອງນັ້ນ. ໜຶ່ງ ກອບອຳມີຊຸມຢິບກອງກາງຊາວເຄີຊຸມໃດ ກວ່າເກັບຂວານເກັບຊຶກເຖິງໃນເມືອງເຂົາ. ສອງ ກອບອຳມີຊຸມຢິບກອງກາງຊາວເຄີຊຸມໃດມາເກັບກວນເຄີມານເຂົາກວ່າເຮັດຊຶກແລ ເມົາມານເຂົາມີຄາວຍາມເກົາສາວຊາວເຄີໄລ່ງ່າຍຫຼວມໃຈ. ສາມ ເອົາຂໍ້ອ້າງວ່າຊຸມຢິບກອງກາງຊາວເຄີ ປຸຢື້ເຂົາໃນເສ ເຮັດໃຫ້ຊຶກມານເຂົາມີສ່ວນກັ້ນຈັນລູລາຍນາງຍິງຊາວເຄີແລ ຫໍ່ລຶບກວນວານກວນສວນ ອອກວານອອກເມືອງເຍົາ ລັກເອົາໂຄຂອງມ້າລາວົວຄວາຍ ກວນວານກວນເມືອງ. ຍ້ອນກອບລອງຕັ້ງຊື່ໃນເສແລ ຊຶກມານເຂົາສັ່ງປ່ອຍໄວ້ໃຫ້ຊຸມຢິບກອງກາງຊາວເຄີ ບໍ່ເຕັມວານເຕັມເມືອງນັ້ນຂະເຍົາ. ທີ່ທີ່ມັນຊຸມຢິບກອງກາງຊາວເຄີໃນ ສັ່ງມານເຂົາໄຂ່ຜິວແປດກຳຊຸມໆກໍມັນຕື່ນເປັນໄລ່ຂະ. ກ້ວຍກາລາຍໃນ ມັນທີ່ເຮັດໃຫ້ກວນຊຶກມານເຂົາໄລ່ອອກເລືອດອອກຢາງແລ ມັນທີ່ອຳເຮັດກອບສັງໃນ ມັນທີ່ເອົາປີ້ໄລ່ກວນຊຶກຊາວເຄີກ້ວຍ ກວນວານກວນເມືອງຊາວເຄີເຊັ່ນນັ້ນ ຍັງໄປຫາຍ. ພໍເຊິ່ງນັ້ນ ໜັງຫືກວນຊຶກຊາວເຄີແລ ກວນວານກວນເມືອງຊາວເຄີ ບໍ່ທີ່ຫາຍໄລ່ກວ່າ ໃນຄາວຍາມມື້ດຽວກັນນັ້ນ ມັນຈັ່ງໄລ່ເອົາລາຍໜັງອັນຂ້າລັດມາເມື່ອໄກເຊັ່ນນັ້ນເສແລ ລາຍເຂົາຢ່າເກົາໃຫ້ຊາວເຄີໜັງກັນ ປຸຢື້ກັນຂຶ້ນນັ້ນຂະອໍ. ຊ້ອມໜັງອັນໄລ່ສັບແລງລັດນີ້ມາເຊັ່ນໃນ ອຳໃຈວ່າເກົາຂ້າອຳຫັນດີຊຸມຢິບກອງກາງຊາວເຄີ. ອຳໃຈວ່າເກົາຂ້າມີໃຈຊັງແປງເໜີຊຸມລຸກພື້ນມານ. ຍິ່ງອັນເກົາຂ້າແດ່ ເຄີຍຊີ້ອອກບອກເນ ພີ່ນ້ອງຜູ້ຖ່ອມຍິນເຂົາທັງຫຼາຍວ່າ ສັງຊຸມຢິບກອງກາງຊາວເຄີເຮົາ ອຳເອົາລອງພ້ອມໂຮມກັນເປັນໃຫຍ່ປົນໃນຈຶ່ງ ພອນໃຫ້ຊາມັນເຕມາເຖິງເໜືອຫູເຮົາຊຸມຢິບກອງກາງຊາວເຄີເຊິ່ງຫືໃນ ໝອກກະນັ້ນໜຶ່ງກ້ວຍຂະ. ທີ່ເຕມັນ ວານເມືອງໜຶ່ງເມືອງໃນ ຕື່ນຫຼູໄລມີຕັບຊຶກ. ວານເມືອງໜຶ່ງເມືອງໃນ ບໍ່ອຳມີຕັບຊຶກໃນ ອຳໄລລາລາຂະ. ບ້ານເມືອງທີ່ອັນອຳມີທັບເສິກນັ້ນ ມັນເໝືອນງູອຳມີກ້ອງ ໝອກອຳມີໜາມ ໃຜໃຄ່ປໍປໍ ໃຜໃຄ່ຍັກຍັກນັ້ນຄະອໍ. ກຸຍກາ ເກົາຂ້າອຳຫັນດີ ຊຸມເສິກເຊີອັນອ້າງອີງຊື່ທັບເສິກເສ ຫາພອນດີສ່ວນໂຕ ຫາພອນດີໃສ່ມຸກຊຸມໂຕເກົ່າ ໂດຍອຳໄລແກດເຂເຮກາງປັນ ເພເຂັນປັນກວນເມືອງສັງນັ້ນນະລາຄະ. ຊ້ອມໜັງຂໍ້ຄວາມໄທອັນມີໄວ້ວ່າ ປືນແຫຼມຫຼຽວຫັກງ່າຍ ປືນເຕັມກັບຫັກອຳໄລໃນນັ້ນເສ ໃຄ່ໃຫ້ຜູ້ຮັກເຊື້ອຊາດໄທເຮົາເຂົາທັງຫຼາຍ ຫູປ່ອງຕາແລງກັນເສ ມາເຂົ້າຫາກັນ ໂຮມກັນຕຶກລືແປດ ມານຜູ້ຄວັກເມືອງເຂົາ ໃຫ້ໄລເສກຳ ຕໍ່ໜັງນົກເຂົາ ຍັງໄລຢູ່ລອດໆແລ້ວໆ ທີ່ໃນເຖື່ອນ. ເຮົາເກີດເປັນຄົນມາແລ້ວກໍ ໃຫ້ເຮົາໄລຢູ່ໄລລອດໆແລ້ວໆ ຮັງເຮົານັ້ນ ປຸນພອນມັນຕົກມາເໜືອຫູວ່າເຮົາກູກໍເຍົາໃນ ໃຄ່ສັ່ງລັດຄວາມໜັງໃນເສ. ຕອນດາວິດີໂອຫູໃນແດ່ມີໝອກກັນໃນກຸຍຄະ ສ່ອງໄວ້ທົບກັນແທງ ວິດີໂອຕັ້ງໜ້າໃນແທງຄະ ໃຫ້ລອດເພເຂັນກັນກູກໍເສກຳ. ມາຍສົງຕັ້ງເສັງຄະ.